ສະຫວັດດີຄັບ ສະບາຍດີ ສະຫວັດດີພີ່ໆ ນະຄັບຜົມ. ວັນນີ້ກໍມາພົບມາພໍ້ກັບຊ່ອງບ່າວເສີດ Channel ອີກແລ້ວພີ່ນ້ອງ. ມາ ພີ່ນ້ອງ ມື້ນີ້ບ່າວເສີດກໍພາພີ່ນ້ອງກິນເຂົ້າທ່ຽງອີກພີ່ນ້ອງ. ນີ້ ຮ້ອນຢູ່ມື້ນີ້ ໂອ້ຍ ຝາກກົດໄລ ກົດແຊ ກົດຕິດຕາມໃຫ້ເປັນກຳລັງໃຈໃຫ້ເດີຄັບຜົມ. ນີ້ ມື້ນີ້ບ່າວເສີດກໍໄດ້ກິນກັບຜັກພີ່ນ້ອງ ກັບເຂົ້າບໍ່ໄດ້ແຊບປານໃດດອກພີ່ນ້ອງເອີຍ. ນີ້ແບບອາຫານບ້ານໆເຮົາພີ່ນ້ອງ ອາຫານແບບບ້ານນອກເຮົາ ທຳມະຊາດພີ່ນ້ອງ ຜັກທຳມະຊາດ ມັນເກີດຂຶ້ນໃໝ່ ມັນເກີດຂຶ້ນມາເອງພີ່ນ້ອງເອີຍ. ຜັກໃບຕຳລຶງພີ່ນ້ອງເອີຍ. ບ່າວເສີດບໍ່ກິນຍອດພີ່ນ້ອງ ບ່າວເສີດບໍ່ຊອບກິນຍອດ. ເອົ້າ ໄປລະ ອີ່ມແລ້ວບໍ່? ຢູ່ນີ້ ໜູຍັງໄມ່ໄປ ໜູລໍເຝົ້າ. ໃບຕຳມິງ ໃບຕຳລຶງ. ໜູຍັງໄມ່ເຂົ້າອະ. ແລ້ວກໍໝາກກີຕໍພີ່ນ້ອງ ໝາກກີຕໍ ແລ້ວກໍແຈ່ວ. ໃຄມາເກັບໄອ້ລູກຂ້າງຕົ້ນນີ້ໝົດອະ? ມັນລ່ວງໝົດ ໄມ່ມີໃຜກິນ ມັນລ່ວງໝົດ. ນີ້ກໍເຮັດງານຄືເກົ່າພີ່ນ້ອງເອີຍ ມື້ນີ້ວັນອາທິດພີ່ນ້ອງເອີຍ. ຝາກກົດໄລ ກົດແຊ ກົດຕິດຕາມໃຫ້ນະຄັບຜົມ ເປັນກຳລັງໃຈໃຫ້ ໃຫ້ເດີພີ່ນ້ອງເອີຍ. ຝາກ ໃບຕຳລຶງ ຍອດມັນ ບ່າວເສີດບໍ່ມັກກິນ. ຕໍ່ແຊບ ກິນຕໍ່ກັບແຈ່ວກັບເຂົ້າ ໂອ້ຍ ພີ່ນ້ອງ ກັບປົ່ນກັບແຈ່ວ ປ້າດ ເຂົ້າທ່າເລີຍ. ປ້າ ຄືຮ້ອນຄັກແທ້. ແຕ່ໄມ່ຮູ້ ແຕ່ປະເທດໄທຮ້ອນຈະຕາຍ. ແຕ່ປະເທດໄທຮ້ອນ. ແຕ່ປະເທດລາວ ແຕ່ປະເທດລາວເຜົາຄົນໄດ້ນະ. ລອງເທົ້າໄໝ້ແນ່. ຮ້ອນຄັກຮ້ອນແນ່ເດີມື້ນີ້ ເຂົ້າກໍຮ້ອນພີ່ນ້ອງເອີຍ. ມັນເຂົ້າກັນດີ. ທີ່ບ່າວເສີດເລືອກກິນໃບອະ ເພາະຫຍັງ? ມັນກິນງ່າຍ ກິນຍອດມັນກິນຍາກ. ຕຶກອັນແກ່ ກິນນັ້ນອີກ. ປ້າ ຮ້ອນແທ້ວະ. ມັນສົກກະປົກນະ ເຂົ້າອະນະ. ຈັບນັ້ນຈັບນີ້ອະ ໄມ່ເອົາລູກ. ກິນເຂົ້າໃຫ້ໝົດກ່ອນຈັ່ງຫຼິ້ນ. ເຄີຍເຂົ້າຫ້ອງນ້ຳໄໝ? ມີເຈວລ້າງມືອະ ເຄີຍເຫັນໄໝ? ກ່ອນກິນເຂົ້າລ້າງມືກ່ອນ. ນີ້ ບົງກືນີ້ ນີ້ ບົງກືນີ້ ມັນຈະໄລ່ ມັນຈະມາຫາພໍ່ເລີຍ. ຍຸງກໍໄດ້. ບໍ່ຊິຊື້ກິນຈິງໆກໍໝົດ. ຊາລາເປົາ ວ່າຊິຊື້ກິນຈິງໆກໍໝົດ. ຈ້ຳແຈ່ວໃຫ້ມາ ເຜັດທັງຮ້ອນ. ຄົມໝົດເລີຍ. ຮ້ອນ ສອງຖຽງເລີຍ ຈ້ຳແຈ່ວ. ໜູກໍຮ້ອນ. ຂ້າວມັນດຳໄປເລີຍ ມັນໄປຖືກອະໄລ ມືກໍຈັບອັນນັ້ນຈັບອັນນີ້ຢູ່. ອັນນີ້ຄືສຸດທ້າຍທີ່ໜູຈະໄປກິນນ້ຳ. ແຊບບໍ່? ຈ້ຳເຍີະໆໄປເລີຍ. ຈ້ຳແຈ່ວພີ່ນ້ອງ ເດັກນ້ອຍກິນແຈ່ວ ເຄີຍເຫັນບໍ່? ໂອ້ຍ. ອ້າຍເຄີຍ. ອ່ະ ໂອເຄ ພີ່ນ້ອງ ສຳລັບຄລິບນີ້ກໍຈົບພຽງແຄ່ນີ້ ພີ່ນ້ອງກໍຢ່າລືມກົດໄລ ກົດແຊ ກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອບໍ່ຜິດພາດຄລິບຂອງບ່າວເສີ ຫຼືວ່າກົດຊັບສະໄຄຣບ໌ ຫຼືວ່າໃຫ້ຄຳໂຄສະນາ ພີ່ນ້ອງ ຫຼືວ່າໃຫ້ຜ່ານດ້ວຍວິທີ ພີ່ນ້ອງເອີຍ ບ່າວເສີກໍຂາດແຕ່ຊົ່ວໂມງຕອນນີ້ ພີ່ນ້ອງເອີຍ. ອ່ະ ເປັນກຳລັງໃຈໃຫ້ເດີພີ່ໆ ກັບຜົມ ຝັ່ງໄທ ຝັ່ງລາວ ຝັ່ງຕ່າງປະເທດ ພີ່ນ້ອງ ຝັ່ງປະເທດໃດ ຢູ່ແຈໃດ ຢູ່ມຸມໃດກໍອອກມາເປັນກຳລັງໃຈໃຫ້ບ່າວເສີ. ອ່ະ ພີ່ນ້ອງ ບ່າວເສີກໍຂໍລາໄປກ່ອນ ພີ່ນ້ອງ ບາຍບາຍ ສະຫວັດດີຄັບຜົມ ສະບາຍດີ ຂອບໃຈຫຼາຍໆເດີ. ໃສ່ລະ.